तो पापा चोरी मारी खूरी कोरी तो सबका रब्बा उसे ये दुनिया कहता है बेटा। ताकू नहीं लुचने की कोने पड़ो तो कौन पड़ो भगवा मुझे भला भाई भाई हाँ भाई पहले मौका रुचो अब तू भी ताकू पहले मौका रुचो हाँ भाई अरे दे पानी को ताकू सुरक्षा ऐसी सबू वाले दुर्जा धना शकुनी रक्षा इन दीप रहे स्वस्थ दिवाल करे बीच रास्ता पर ताकू गणतंत्र करा जीव दे पानी को ताकू सुरक्षा बोपा ना जानी चु ना मु जानी नहीं और बोपा ना जानी नु पेरे मो करू छु आ तो मामा ना मु जानी नहीं तम दिटांग घर ठिकाना हाँ मैं जानी नहीं तमे दिटा चारो छुआ तम मन को मां निज देह भोग को मेंटी न पाई पाप गर्भा हला आ दुनिया बड़ दंड रे निजକୁ ସତ୍ୟ ବୋଲି ପ୍ରମାଣିତ କରିବା ପାଇଁ ତମ ମନକୁ ନେଇ ମେଡିକାଲର ଓଳିଆ ଗୋଦାରେ ଫୋପାଡ଼ି ଦେଲା। ଏହି ଦେବାକୁ ମାନଙ୍କୁ ଓଳିଆ ଗୋଦାରେ ଉଠେଇ ଆଣି ନିଜ ପେଟରୁ କାଟି ଖାଇବାକୁ ଦେଇ ଏରୁଟେ କଲା ଶଳା ତା ସହ ପୁଣି ବେଇମାନି ତମେ ଆମକୁ ଓଳିଆ ଗୋଦାରେ ଉଠେଇ ଆଣି ଖାଇବା ପିଇବା ଦେଇ ରଖିଛ ବୋଲି ଆମର କ'ଣ ନିଜର ଇଚ୍ଛା ପୁଣି କିଛି ନାହିଁ। इतने साफ तेबाकू न लिखे ये तेबा सब सही पारे है कहा न लिखी सही पारे ना हुआ क्या तेबा देखो तेरे सास को देखो नहीं तोरे के सास तू ना हमको लगे कि देखी कथा बता करियो ठीक है ए ठीक है बाबा की ओए तसस तो तेरे को मुरी कथा बता करी आज तो बेड़ा खा तोते आज नो अंधा कर दो तुम एक बार करो जब होनी वो सामने तुम्हें तो आंखें फुटे देलो जब होनी की बीच अंधा के बर्दाश्त कर परिबिनी मु सब जानि परिबो जानि परिबो तो आखि दान कर हां पुलिस ने कहि दिबी तो राखी मो और तू सोना गोटे छोटा भलरे चलो दूध बत गला कुंडे जाओ एबे भिक मागी बंचु हो जाओ तुम मन सेवा करबा पई जनता बाहर अपेक्षा करि छंती ए सब जाओ भाई भिक मागिबा शिखिछु पिलाटी दिनरू ए देवा तमनु केबे भिक मागिबा शिखैची सला आखड़ा करलो नाटक करिया के बाहर पड़लो मां बाबोली की भिक बात मैं सला नहीं चुप हो ना आगे बाबोली भिक बड़े दियो बाबोली दीदी मेरा किसी भी खाईनी ये छोटा को भी दया तो बाबोली ते अंधुर तक के दया करो बाबोली भिक उठाई दियो बाबोली भिक बड़े दियो बाबोली
আর তোমার পরে করে নিয়েছি এই দেবা আমি দিকে রোমান্স করবে সেটা করো সেটা কোন সেটা করো যেতে কাউকে টেনশন নেননি কাউকে হাত উঠে দিনি এসব করে দেবেন মধ্যে না লাইফটা এমনি টেনশন নিয়ে কটিଯିବ ସେ ରୋମାନ୍ସ ମୋ ଭାଗ୍ୟରେ ନାହିଁ ମାନେ ସେ ବାଙ୍ଗୁର ଟୁଙ୍ଗୁର ଭଳ ତାର ଅଟେରେ ଆରମ୍ଭ କରି ଖଟରେ ଶେଷ କରି ଚାଲିଲା ତମେ ଆହୁରି ପଚାରୁଛ ମାନେ ଚାଲ ଟେନସନ ଲାଇଫକି ଭୁଲିଯିବା ଟିକେ କାର୍ଯ୍ୟକ୍ରମ ଆରମ୍ଭ କରିବା ସତରେ ଗୁଆଝିଅ ଟେନସନ ଲାଇଫ ଭିତରେ ତମ ହାତ ସହିତ ଟିକେ ହାତ ମିଶେଇଥିଲେ ତମ ଗାଲରେ ଗୋଟେ ଚୁମ୍ବନ ଅଙ୍କିଦେଲେ ମତେ ଲାଗେ ତମେ କେମିତି ମୋ ଜୀବନ ସାରା ମରୁଭୂମିରେ ଆଶାର ବୈତରଣୀ ବୈତରଣୀରେ ପାଣି ପ୍ରବଳ ମୁଁ ବି ବୁଡ଼ ମାରିବାରେ ଜମା ଢିଲା ଦଉ ଯେତେ ବୁଡ଼ ମାରିଲେ କଣ ହବ ବଡି ସେତେ ଗରମ ହଉଛି ଇଚ୍ଛା ହଉଛି ପୁରା ବୁଟିକି ରହିଯିବା ପାଇଁ কি ঠান্ডা রে সেপা তুমি জমা কি বদলি সবুরে তোমার সে বদমাস সবরে শুনাকি তম মোর মনাটা শুনিদেলে মতে লাগে মু যেমতি গোটে গচ্চপতি ও দেবা ইচ্ছা হচ্ছে করন্তি তম সেবা প্লিজ ও টেনশন নিয়েছি মতে লাগুছি আমার সম্পর্ক বেশি দিন নয় হয়তো এটা আমার শেষ দেখা ডায়লগ ঠিক হেলানি ডায়লগ ঠিক হেলানি আরে মনিষ গোটে ক্যারেক্টর বাহারে আউ গোটে ক্যারেক্টর ভিতরକୁ ପଶିଲା ବେଳକୁ ତମେ ଏଠୁ ହଠାତ୍ ଡାଇଲଗ ଚେଞ୍ଜ କରିଦଉଛ ଏଗୁଡ଼ା ଜମା ଭଲ ଲାଗୁନି ନା ଆରେ ମୁଁ ସତ କହୁଛି ତମେ ମୋତେ ଭୁଲି ଯିବାକୁ ହବ କେମିତି ଭୁଲିଯିବି ଫିଲାମେଣ୍ଟ ବିନା ବଲ୍ ଜଳେ ନା ଇଞ୍ଜିନ ବିନା ରେଳ ଗଡ଼େ ତମେ ତ ଭଲ ଭାବରେ ଜାଣିଛ ଶୁଣାଲି ମୋ ଖୁସି ମୋ ସୁଖରେ ଯିଏ କଣ୍ଟା ହୁଏ ମୁଁ ତାକୁ ଉପାଡ଼େ ନା ସିଧା ବୁଲଡୋଜର ଚଢ଼େଇ ଦିଏ କିଏ ମୋ ରାସ୍ତାରେ କଣ୍ଟା ମୋ ସ୍ୱାମୀ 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 এসব মদুয়া কথা মধ্যে কৌছ এসে মদুয়া গোটাই নেই দেলে সব চারি কাঠ মেলেই পড়ুছি আর অনেক থর গোটা গোটা মিট মারি চারি কাঠ মেলেই সে বেহোশ হয়ে পেটে পড়ি যাইছি তা হচ্ছে পিঠে উপরে আগে পুরা ঠিয়া ফুটি নারঙ্গ খেয়েছে এই মদর লোভ দেখি মু তাকে আজ পর্যন্ত মেন্টাল সুজি রাখি আচ্ছা মো দয়রে সে চলুଥିଲା ହେଲେ ଏବେ ସିଏ ମତେ ଦୟ ଦେଖିବା ଆରମ୍ଭ କରିଦେଇଛି ନାଇଁ ମୋ ତା ମଣି ଶାରୀରିକ ଭାଗ ଡକ୍ଟର ସନ୍ଧାନ ସହିତ ଫାଇନାଲି ଚେକ୍ କଲେ ସେ ବର୍ତ୍ତମାନ ମେଣ୍ଢାର ସିଂହ ହୋଇଯାଇଛି ଉଇ ବାବା ସଫାସଫା ଶୁଣାଇଦେଲା ମୋର ବାହାରକୁ ଯିବ ବନ୍ଦ ମୁଁ ବାହାରକୁ ଗଲେ ଲେଟ୍ ନାଇଟ୍ରେ ଫେରିଲେ ତାର ସମ୍ମାନ ଚାଲି ଯାଉଛି ରିଲାକ୍ସ ଗୁଆଝିଅ ରିଲାକ୍ସ ଏ ଗୁଆଝିଅ ସେ ଡାକ୍ତର ଭିଡ଼ି ସିନା ମଦ ପିଇବା ପାଇଁ ଟଙ୍କା ଦବ ହେଲେ ସେଇଟା କିଏ ଦବ କ୍ୱାଣ୍ଟିଟି ବଢ଼େଇ ଦିଅ ପାଉଡର କଟାକି ମିଶାଅ ସେ ଶଳା ମଦୁଆ ଯେମିତି ସବୁବେଳେ ଖାଲି ତମରି ହାତରୁ ମଦ ଖୋଜିବ ତମେ ତାକୁ ଏଇ ହାତରେ ମଦ ଢାଳି ଦବ ଆଉ ସେ ଶଳା ମଦୁଆ ପିଉଥିବ ନାରାୟଣ ନାଲିଆଙ୍କ କଣ ଦେଖାଯାଉଛି ଏଇ ଗୁଆଝିଅ ଟିକେ ଲାଗିଗଲ ମଧ୍ୟ ଦେଖିଲ କଣ କମ୍ବିନେସନ ଦେଖାଯାଉଛି ବଢିଆ আরে মোর তল নালি উপর করা তোমার উপর নালি তল করা বাপ লাগিও বাপ বিশ্বাস করো আমার এই ড্রেস কম্বিনেশন কু দেখি বড় ইচ্ছা হচ্ছে জানিছ ও দেবা ইচ্ছা হচ্ছে গোটে গীত গাইবা ভিজে হো